ໄປກັກຕຸນນ້ຳມັນກັນພີ່ນ້ອງ ເພາະວ່າຢູ່ລາວຕອນນີ້ຂາດແຄນນ້ຳມັນຢ່າງໜັກເນາະ ເພາະວ່າ ມາປິດ ປິດແມ່ນແໜ້ນເລີຍ ເຂົາຍັງວ່ານ້ຳມັນຍັງຢູ່ ກໍເລີຍວ່າປິດໃຫ້ມັນແໜ້ນໆ ປ້ຳນ້ຳມັນເກືອບທຸກປ້ຳປິດລົງແລ້ວພີ່ນ້ອງ. ຄືຢູ່ເຊໂນໃນເມືອງກໍຍັງປິດພີ່ນ້ອງເອີຍ ບໍ່ຮູ້ວ່າແຖວບ້ານນ້ອງໂຕຂຽວນີ້ນະ ມັນຊິປິດຫຼືບໍ່ເນາະ ເພາະວ່າປ້ຳທີ່ໃກ້ເຖິງອັນແກ້ງແຮດນີ້ກໍປິດແລ້ວໄດ໋ພີ່ນ້ອງ. ດຽວຈະໄປດູ ປຕທ ເນາະ ວ່າຍັງເປີດຢູ່ໄໝພີ່ນ້ອງເອີຍ ປຕທ ຢູ່ອັນໂຮງງານນ້ຳຕານຫັ້ນນະ ວ່າຊິຍັງເປີດຢູ່ບໍ່. ຄືນ້ຳມັນແອັດຊັງນະ ຫາຍາກແຮງເດີພີ່ນ້ອງຕອນນີ້ນະ ກາຊວນຍັງວ່າບາງປ້ຳເພິ່ນຍັງມີຂາຍເນາະ ແຕ່ກະແອັດຊັງນີ້ບໍ່ຮູ້ວ່າຊິມີຫຼືບໍ່. ຢູ່ໄທເພິ່ນເອີ້ນອັນ 91 95 ເນາະນ້ອງເນາະ ແຕ່ວ່າຢູ່ລາວເອີ້ນກາຊວນ ແລ້ວກະແອັດຊັງເນາະພີ່ນ້ອງ. ສະບາຍດີ ແລະ ສະຫວັດດີເດີ. ກະຊິໄປຊື້ນ້ຳມັນໄວ້ໃສ່ລົດມໍເຕີໄຊ ໃສ່ລົດຈັກໄວ້ຂີ່ໄປຕະຫຼາດພີ່ນ້ອງເອີຍ ເພາະວ່າໄດ້ຕູ້ເຢັນໃໝ່ມາແລ້ວ ແຕ່ວ່າຍັງບໍ່ມີອາຫານເລີຍພີ່ນ້ອງ ກໍເລີຍໄປຊື້ນ້ຳມັນມາໄວ້ໃສ່ມໍເຕີໄຊ ໄວ້ຂີ່ໄປຕະຫຼາດນ້ຳມ່ວງເນາະ ໄປຊື້ອາຫານມາໃສ່ຕູ້ເຢັນພີ່ນ້ອງເອີຍ ແລະຊິໄປຫາໄວ້ຖ້າວ່າບາດຊິໄປຈັ່ງຊື້ ແລ້ວຢ້ານມັນບໍ່ມີ ເພາະວ່າຜ່ານມາແຕ່ນະຄອນພະນົມມື້ນັ້ນເນາະ ແຖວໂຮງງານນ້ຳຕານນີ້ປິດພີ່ນ້ອງ ປ້ຳບໍ່ຮູ້ວ່າເພິ່ນເປີດຢູ່ບໍ່ ຫາເບິ່ງວ່າໄດ້ຢູ່ບໍ່ມື້ນີ້ ຊື້ບໍ່ຫຼາຍດອກພີ່ນ້ອງ ຕາມງົບນີ້ 3 ລິດ ນີ້ ສອງຂວດເນາະ ເພິ່ນວ່າກັກຕຸນ ຄິດວ່າຊິຕຸນຫຼວງຫຼາຍເນາະ ບໍ່ໄດ້ຫຼາຍເດີພີ່ນ້ອງ ແບ່ງໆກັນໃຊ້ ແລ້ວກະຕາມງົບນີ້ແຫຼະ ນີ້ 3 ລິດ ນ້ຳເປົ່າໃສ່ແລ້ວ ໄປ. ໄປໃສເດ ຄົນຫຼໍ່ຈະໄປໃສເດ ຫື ໄປໃສ? ຮອດແລ້ວ ຮອດແລ້ວພີ່ນ້ອງ ປ້ຳແລກ ປິດບໍ່? ປ້າ ພີ່ນ້ອງ ປິດ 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 ປ້ຳປິດພີ່ນ້ອງ. ປ້ຳນີ້ກະ ໂອ້ຍ ເບິດແລ້ວ ນ້ອງ ນ້ຳມັນຮອດຢູ່ບໍ່? ໂອ້ ຍັງສອງຂີດ ມີບໍ່? ນ້ຳມັນຍັງບໍ່? ໂອ້ ໜ້າຈະເບິດແລ້ວ ເບິດແລ້ວ ໄປໆໆ ໃສ່ອັງເປົາເດ ອັງເປົາ ແລ່ນເອົາລູກ ແລ່ນເອົາເນາະລຸງເນາະ ນ້ຳມັນໝົດ ໄປ ໄປປ້ຳຕໍ່ໄປບາດນີ້ ປ້ຳອັນ ປຕທ ບາດນີ້ວ່າຊິຍັງບໍ່? ມາປິດ ປິດແມ່ນແໜ້ນເລີຍ ເຂົາຍັງວ່ານ້ຳມັນຍັງຢູ່ ກໍເລີຍວ່າປິດໃຫ້ມັນແໜ້ນໆ ໄປ ມາຮອດປ້ຳ ປຕທ ແລ້ວຈ້າ ດຽວຊິເຂົ້າໄປເບິ່ງເນາະ ເພິ່ນຍັງເປີດຢູ່ ປາດ ພີ່ນ້ອງ ຂໍໃຫ້ມີນ້ຳມັນ ດຽວມາເບິ່ງນຳກັນວ່າຈະມີໄໝນ້ຳມັນ ອຸ້ຍ ນ້ອງເຫັນເຂົາເຈົ້າໃສ່ຢູ່ໄດ໋ລະ ອຸ້ຍ ປ້ຳນີ້ມີ. ສອງໝ່ອງເບິດ ຍັງໝ່ອງໜຶ່ງ ສອງໝ່ອງ ແອັດຊັງເບິດບໍ່? ກາຊວນມີບໍ່? ກາຊວນ ເອົາ ຍັງແຕ່ກາຊວນ ຍັງແຕ່ນ້ຳມັນລົດໃຫຍ່ ໂອ້ ແອັດຊັງຂາດສີ່ໝ່ອງ ນ້ອງໄປຊື້ອັນນັ້ນໄປ ຊື້ແຟັບປະ. ໄມ່ມີນ້ຳມັນ ລົດບໍ່ມີນ້ຳມັນ ວ້າ ຢາກຊື້ຈັກ 3 ລິດກໍບໍ່ມີເນາະນ້ອງເນາະ ເຮັດໄດ້ບາດນີ້ພີ່ນ້ອງ. ອັງເປົາ ປ້ານ້ອງ ນ້ຳມັນລົດມໍເຕີໄຊ ນ້ຳມັນລົດຈັກຫັ້ນນະ ຂາດອີ່ຫຼີເນາະ ແບບປ້ຳໃດກໍບໍ່ມີເລີຍໄດ໋ພີ່ນ້ອງ ຍັງແຕ່ກາຊວນນີ້ຫະ ນີ້ ຍັງແຕ່ນ້ຳມັນລົດຍົນເນາະ ລົດມໍເຕີໄຊບໍ່ມີເລີຍ ຄັນຢູ່ໄທກໍ 95 ໄດ໋ພີ່ນ້ອງ. ແຕ່ວ່ານ້ອງນ້ອຍໄປໃສ່ຢູ່ອັນບ້ານບັກນາວມີໄດ໋ ບ້ານບັກນາວ ໂອ້ ໄກແຮງ ບໍ່ໄປ ໄກມາກ ຝົນເງົາທັນໜ້າໜາວເລີຍ ໜາວອີກແລ້ວເດີພີ່ນ້ອງ ຢູ່ເຊໂນເນາະ ແກ້ງແຮດນີ້ ປ້ຳນີ້ຫາເປັນປ້ຳອັນເມືອງໄຊບູລີເດີພີ່ນ້ອງ ອຸທຸມພອນກໍປິດ ເພາະວ່າເຮົາໄປຊື້ຕູ້ເຢັນມາເນາະ ພີ່ນ້ອງເອີຍ ປ້ຳໃດກໍປິດ ປ້ຳໃດກໍປິດ ຢູ່ເຊໂນຫາ ກາຊວນກໍເບິດ ແອັດຊັງກໍເບິດ 91 ກໍໝົດ 95 ກໍໝົດ ເຮັດແນວໃດດີ ບໍ່ໄດ້ອອກຈາກເຮືອນແລ້ວລົດຄັນນີ້ນະ ເນາະ ຈະບໍ່ໄດ້ຂັບແລ້ວ ກໍໄປຊື້ແຟັບປະ ຊື້ຜົງຊັກຟອກ ພາສາໄທເອີ້ນຜົງຊັກຟອກເນາະ. ະຫຼຸບບໍ່ໄດ້ນ້ຳມັນ ແຕ່ວ່າໄດ້ແຟັບແທນ. ເປົາ ເປົາ ຂຶ້ນມາແມ່ ພຸ້ນ. ຫຼັງຈາກທີ່ຫຼິ້ນເບິດເຊົ້າ ເບິດສະພາບພີ່ນ້ອງເອີຍ ເປົາໆ ນອນບາດນີ້ ເບິດສະພາບເລີຍ ຊິສຸ ຊິສຸບ້ານນາ ເບິດຖ່ານ ໝົດຖ່ານເລີຍ ເອົາ ນອນລູກ ນອນ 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 ນອນ. ປາດ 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 ເປັນຕາຢາກມາ. ໂໜງຂາວແທ້ ອັນນີ້ແຫຼະ ບໍ່ ກ້ອງນີ້ແຫຼະຂາວ. ວ້າຍ ໂໜງເອີຍ ເອົາສອງຕຸກເລີຍ ເອົາເຕັມເລີຍ. ລິດລະ 31,680 ກີບ. ອັນນີ້ຄືນ້ຳມັນອັນ 91 ເດີພີ່ນ້ອງ. 95 ເຫລອ? 91. ອຸ້ຍ ລະວັງຫຼຸດເດີ ໜູເອີຍ ນ້ຳມັນແພງ. ເອີຍ ນາງໃສ່ຫັ້ນເດ ແອັດຊັງ 95 ບໍ່ ກາຊວນເດ. ສັບສົນພີ່ນ້ອງ. ໂອ້ ເບນຊິນເຫລອ? ເບນຊິນພາສາໄທນະ. ເທົ່າໃດ? 88,000 ໄດ້ 2 ລິດ 77 ເນາະ. ອັງເປົາມາແມ່ ເປົາ ເປົາຂຶ້ນລົດ ເປົາ. ເຂົາຊິເອົາເພິ່ນໄວ້ນີ້ແລ້ວບັດນີ້ ມາ. ເອົ້າ ເຮັດອີ່ຫຍັງຫັ້ນນະ? 88,000 ກີບພີ່ນ້ອງ. ໂອ້ຍ ເຊໂນບໍ່ມີນ້ຳມັນ ເຊໂນນ້ຳມັນໝົດແລ້ວພີ່ນ້ອງ. ມາໃສ່ຢູ່ອັນແກ້ງແຮດໄດ້ນີ້ເນາະ ລົດເມນີ້ ມາໃສ່ຢູ່ທາງນີ້ ມີແຕ່ກາຊວນເບນຊິນ ໜຸ່ມນ້ອຍວ່າ. ລົດຂົນໄມ້ຫຍັງ ອັນນີ້ໄມ້ວິກບໍພີ່ນ້ອງ? ເບິ່ງ ເຕັມລົດເລີຍນ້ອງ ຢ້ານ ຢ່າໄປໃກ້ມັນ ກົວມັນຫຼົ່ນ. ເຫັນໃນຂ່າວຫັ້ນນະ ມັນຕົກໃສ່ລົດເນາະ ມັນໄຫຼ. ລົດບໍ່ມີນ້ຳມັນ ສະບາຍແທ້ບາດນີ້ ເປົາແລ່ນເອົາແມ່ລູກ. ຕົ້ນຊາກຸຣະໄດ໋ນີ້ຫາ ປ້າ ໂໜງຢູ່ເຮືອນເຮົາຄືຫຼົ່ນລະເນາະ. ຕອນນີ້ກະມາແລ້ວເນາະພີ່ນ້ອງ ທຳອິດວ່າຊິຊື້ແອັດຊັງໃສ່ມໍເຕີໄຊ ພັດແອັດຊັງນະ ທຸກປ້ຳນະ ຂາດທຸກປ້ຳເລີຍເດ້ພີ່ນ້ອງ. ແລະມີແຕ່ກາຊວນເນາະ ຫຼືວ່າເບັນຊິນຢູ່ໄທເພິ່ນເອີ້ນ, ຖ້າວ່າເວົ້າຜິດກໍຂໍໂທດຂໍອະໄພເນາະພີ່ນ້ອງ. ນ້ອງນ້ອຍວ່າ ເອີ ຊັ້ນລະຊື້ໄວ້ໄປໃສ່ລົດຮຸນໄດພີ່ນ້ອງເອີຍ, ເພາະວ່າເຮົາມີແຜນວ່າຊິໄປອັນເຮັດສູດຫົດນ້ຳ ແລ້ວກະໄປອັນປ່ອຍທຳບຸນຫັ້ນນະພີ່ນ້ອງ, ປ່ອຍປາໄຫຼ ແລ້ວກະຊິໄປຊື້ອັນອິດແດງເອົາມາໄວ້ກໍ່ສວນຜັກຫັ້ນນະພີ່ນ້ອງ. ກໍເລີຍວ່າ ເອົ້າ ບໍ່ໄດ້ ດີກວ່າບໍ່ໄດ້ຫຍັງພີ່ນ້ອງ, ເພາະວ່າປ້ຳເຊໂນນະປິດແລ້ວ, ເພາະວ່າລົດເມທີ່ວ່າເພິ່ນໄປອັນວຽງຈັນ ເພິ່ນກໍຍັງມາໃສ່ອັນນ້ຳມັນຢູ່ອັນແກ້ງແຮດເນາະນ້ອງເນາະ, ເພິ່ນມາແວ່ໃສ່ຢູ່ນີ້, ເພາະວ່າຕອນທີ່ເຮົາໄປຊື້ຕູ້ເຢັນນະກະ ປ້ຳເອົາທາງອອກຫາປິດເລີຍ ເບິດທັງສອງນ້ຳມັນເລີຍພີ່ນ້ອງເອີຍ. ກໍເລີຍວ່າຢູ່ລາວຕອນນີ້ຂາດແຄນນ້ຳມັນຢ່າງໜັກເນາະພີ່ນ້ອງ, ແບບວ່າ ໂອ້ຍ ອຸກໃຈພີ່ນ້ອງເອີຍ, ນ້ຳມັນກໍແພງ ນ້ຳມັນກໍຂາດ. ນ້ຳມັນລົດໄຟຟ້າກໍໜ້າຊິຂຶ້ນລາຄາເດ້ ເພາະວ່າຄົນກໍຫັນມາໃຊ້ລົດໄຟຟ້າຫຼາຍເນາະຕອນນີ້ຫາ, ວ່າລົດກະ ນ້ຳມັນກະແພງເດ້ຊະ, ແພງຍັງບໍ່ພໍ ຫາຊື້ບໍ່ມີນະພີ່ນ້ອງເອີຍ. ປາໂທ້ ວັນນີ້ອັນຄ່າລົດທີ່ວ່າເດີນທາງນີ້ ຄ່າລົດໂດຍສານນະພີ່ນ້ອງ ຂຶ້ນລາຄາຢ່າງໃຫຍ່ເລີຍເນາະ, ກະບໍ່ຕິເພິ່ນ ເພາະວ່ານ້ຳມັນກະຂຶ້ນສູງຫັ້ນນະ. ໄປເມື່ອກີ້ນີ້ກະເລາະຊື້ນ້ຳມັນນະພີ່ນ້ອງ, ໄປເຫັນບຸນເນາະ ບຸນອັນ ເປັນບຸນງານເປີດຕະຫຼາດແກ້ງແຮດ ຕະຫຼາດອັນງານດອກໄມ້ແດງເພິ່ນວ່ານ້ອງ, ງານດອກໄມ້ແດງເນາະ. ເຮົາກໍໄປເຈີ ປ້າ ສຽງຕູ້ດັງໆ ພີ່ນ້ອງ, ແບບເປັນວົງທີ່ວ່າຄົນເຂົາເຈົ້ານິຍົມຫັ້ນນະ, ວົງດົນຕີ ຫຼືວ່າລຳວົງຫັ້ນແຫຼະພີ່ນ້ອງ. ກໍມີໂຕະນັ່ງອີ່ຫຍັງນັ່ງຄັກແນ່ເນາະ, ຄັກຂະໜາດເລີຍ. ນ້ອງໂຕກຽວກໍຊິບໍ່ໄດ້ໄປດອກພີ່ນ້ອງ ມື້ແລງນະ ເພາະວ່າບໍ່ມີໝູ່ພີ່ນ້ອງເອີຍ. ຄືໝູ່ນ້ອງໂຕກຽວນະ ຄອດລູກອີກເນາະພີ່ນ້ອງ, ຢູ່ບ້ານດອນມະງຽວນີ້ແຫຼະ ໃກ້ໆນີ້ແຫຼະ, ວ່າຊິໄປຫຼິ້ນນຳເພິ່ນຢູ່ ກໍຍັງບໍ່ໄດ້ໄປເນາະ ເພາະວ່າຫາກໍມາແຕ່ນະຄອນພະນົມພີ່ນ້ອງ. ນ້ອງໂຕກຽວກໍຍັງເມື່ອຍຢູ່ພີ່ນ້ອງເອີຍ, ເມື່ອຍແບບເມື່ອຍເດີນທາງຫັ້ນແຫຼະ ເມົາລົດພີ່ນ້ອງເອີຍ, ມັນກໍເລີຍເມື່ອຍ. ວ່າຊິໄປຫາເວລາໄປຫຼິ້ນກັບໝູ່ຢູ່ເນາະ, ຫຼາຍຄົນກໍເອົາລູກເອົາຜົວເບິດແລ້ວພີ່ນ້ອງ. ໝູ່ນ້ອງໂຕກຽວທີ່ຮຽນມາພ້ອມກັນ ແລ້ວກໍເປັນໝູ່ລຸ້ນນ້ອງກໍຍັງແຕ່ງງານແລ້ວ ມີລູກແລ້ວຫັ້ນນະ, ແຕ່ນ້ອງໂຕກຽວກໍຖືວ່າແບບນານແຕ່ງງານຫັ້ນນະພີ່ນ້ອງ, ແຕ່ວ່າກໍດີເດ້. ຄືບາງຄົນກໍ ໂອ້ຍ ຄືດີແທ້ວ່າ ແບບບາງຄົນເພາະວ່າເອົາຜົວໄວຫັ້ນນະພີ່ນ້ອງ, ຄັນຊິເວົ້າພາສາບ້ານເຮົາເນາະ ກໍບໍ່ຄ່ອຍດີ. ບາງຄົນກໍແບບ ໂອ້ຍ ດີໃຜດີມັນຫັ້ນນະພີ່ນ້ອງ, ເນື້ອຄູ່ ຖືວ່າເນື້ອຄູ່ເຮົາຍັງໄມ່ມາເຖິງວ່າຊັ້ນຊະ. ອັງເປົາລູກ ເອົາ ຢືນ ຢືນລູກ, ໝາກໍເຫົ່າເຫົ່ານີ້ພີ່ນ້ອງເອີຍ. ຊ່ວງໜຶ່ງນະ ອາກາດຮ້ອນແລ້ວເນາະພີ່ນ້ອງ, ມາຕົກມາຊ່ວງນີ້ອີກກະໜາວອີກເນາະນ້ອງ, ໜາວແບບລົມແບບຄືຍາມໜາວເລີຍນະພີ່ນ້ອງເອີຍ. ຕອນນີ້ຫັ້ນໜາວແບບຄືຍາມໜາວ ແບບກາງເວັນກະລົມໆ ກາງຄືນກະລົມໆ, ຮ້ອນແລ້ວກະໜາວ, ມັນຊິໜາວໃສ່ສົງການນີ້ແຫຼະ ນ້ອງໂຕກຽວວ່າເນາະ. ອັງເປົາກະພໍດີຂົນຍາວທັນ ມັນໜາວເດ້ຊະນີ້. ໄປໃສກະໄປນຳນີ້ນະ. ອັງເປົາອາຍຸກໍປະມານປີປາຍເນາະພີ່ນ້ອງ, ເຮົາເອົາມາຕອນຕຸດຈີນ ຕອນນັ້ນເພິ່ນກໍໄດ້ປະມານ 3 ເດືອນເນາະ, 3 ເດືອນແລ້ວ ປະມານປີກວ່າໆ ຊິເຂົ້າ 2 ປີ. ເອີຍ ຢາກໄດ້ເມຍແລ້ວ ອັງເປົາກໍໄດ້. ອັງເປົາກໍຍັງໄມ່ເຈີເນື້ອຄູ່ເດີພີ່ນ້ອງ, ສ່ວນລາວກໍຍັງໄມ່ເຈີເໝືອນກັນ. ດູອັນນັ້ນ ໝາກໍເຫົ່າໆ ຕິແຕ່ບໍ່ໄປໃສ ເພິ່ນກໍແລ່ນນຳລົດໂລດແຫຼະພີ່ນ້ອງ. ເພິ່ນມັກໄປຄືຫຍັງນີ້ ອັງເປົານະ. ໂອ້ຍ ນ້ອງໂຕກຽວກໍຊື້ແພັບໃຫ້ນ້ອງນ້ອຍ, ນ້ອງນ້ອຍຝາກຊື້ພີ່ນ້ອງ, ແລ້ວກໍໄດ້ນ້ຳມັນ ດີກວ່າບໍ່ໄດ້ຫຍັງເນາະ. ໄປກໍ ອໍ ຊື້ຊະວ່າ ເພາະວ່າດຽວນ້ຳມັນລົດໃຫຍ່ກໍຊິບໍ່ມີຂາຍແລ້ວ, ກໍເລີຍວ່າ ເອີ ຊື້ໄວ້ຊະ. ກໍບໍ່ໄດ້ຊື້ຫຼວງຫຼາຍດອກ, ກໍຕາມງົບຫັ້ນແຫຼະພີ່ນ້ອງເອີຍ, ຊື້ຫຼາຍກໍບໍ່ໄດ້ເນາະ ຊັບຈ້າ. ເອົາ ສຳລັບຄລິບນີ້ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເດີ ແລະທີ່ສຳຄັນບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າເດີພີ່ນ້ອງ. ສະບາຍດີ ບາຍບາຍ.